ไอ้เซเว่นมาโซดว่าတော့လက်ရှိအကြောင်းခံနေရပါပြီလေးတိုက်တဲ့ကောင်လေးเนาะလေးတိုက်တဲ့တဘာဝသူတို့စိတ်တယ်မှာလေးတိုက်ရှင်နေစုရရမ်းများတယ်အေးဒါသူဘယ်လိုပြောမယ်ဒီဘက်ထဲရောက်လာပြီဆိုတော့သူဟန်ဆောင်သွားတာမိုက်တယ်เนาะကောင်းတယ်ဗျကောင်းလိုက်တဲ့မူးမတ်กว่าရေးကြည်ုံးกว่าရေးအားရအောက်တယ်ကျွန်တော်တို့ဒီဝက်နိုင်ပါသေးဘောเนาะဒါသူတော်တော်စူးစမ်းနေတယ်ဗျအားရောက်ကိုင်းတော့ရပါပဲရောက်
ောင်ကြီးလူကတော့ဒါလောင်တော့လောင်နေပြီအဲကျော်ကေးပါပေးမယ်ဆိုတဲ့သဘောလေးပြာနော်ကျွန်တော်တို့လာစိတ်ဆိုးအောင်လှုပ်တာကွာအဲ့ဒါကြီးကတော့မင်းငါအပြင်းမဆိုမင်းဒီကောင်မင်းလစ်နေလောက်ပြီဟာမလှုပ်သေးပါမလှုပ်သေးပါဘူးနော်ကျတော့ကနေသွားရဗျာစဉ်းစားကြည့်အဲစောက်ချီတော့ကတမောက်အာယုံလာနောက်ရဲလားအရောင်လက်မှာပွဲမစားသေးဘူးဒီမဖေဖို့ရာနဲ့ပြေးသေးတော့မယ်ဒီကနေအဲ့လိုကောင်မျိုးတွေပြေးသေးတာပွဲမစားသေးပွဲမစားသေးအာယုံလာနောက်ရဲလားဟုတ်ပြီပြီးကဖိုင်ရပေးရမူးမကတော့မစိုးဘူးရောင်ဒီပဲဟုတ်ပြီရှော့အဲ့မှာရှော့အေးကမူးမရရှဲဟာဒီပဲရဟုတ်တယ်ရတကောင်းတယ်ဟာရဒီပဲရဟုတ်တယ်ဘာပြောတွားရလို့မရအောင်ရဆိုသူကောင်းတယ်ဟာနော်ခိုင်းစားလို့ရရပါဘူးဟုတ်ပြီဟတ်သေးပြီတွားပြီဒီနေဟာရှော့ပြီဟုတ်တယ်ရကောင်းတယ်ဟာရရရရရမသိုးရောင်ရေနော်တို့ let's go guy ဟုတ်ပြီอ่ะช่อดาเมโฮเบยก็เลยก้าวเลยตั้วนอกลุโลไม่อยากโอเคพี่แกไฟร์เอาบีตัวเอซีนี่เว้ยเอาก้าวไล่ได้อ่ะก้าวอย่าถีบว้าได้อ่ะตลอดตลอดนานว่ะโหป่ะ2เฉ็ดรอบถีบว่ะตกเปียนไอ้น่ะก้าวนี่อ่ะเอาบีอามฉองเน่เนาะอย่างนี้โซล่ะอามฉองเน่อามฉองเน่เอาเน่อามฉองเน่ติดตอกเลยหนีๆโดล่ะไม่รู้บ้าไม่ပြောเหรอล่ะเอาก้าวไล่ดาโหเบยอ่ะพี่แกไฟร์อ่ะเนี่ยโหเบยก็เลยตั้วชุโลไม่อยากอูอย่างนี้ကမ်းရပေးရတယ်။ကောင်းွားပြီးအောင်ရေ။တက်လို့ရတယ်။အဲ့မှာတက်လို့ရတယ်။ဘာလို့လဲတက်လို့ရတယ်။အာချောင်းနဲ့ပဲသေပြီလေ။တက်ရင်တော့ကျင်လို့ရတယ်။နာဝါအတင်းနာဝါတော့ကောင်းနာဝါ။ဒီကောင်းနာဝါမျက်နှာကလေးနဲ့လှုပ်ပါကွာပြီလား။အဲ့ရောက်ဆယ်လေးပါလျှော့ပါဟဲ့လား။ဟမ်နာဝါလားညီလေးနော်။ဆက်သွားတာထင်တယ်။ငါကြီးနာဝါတော့ငါကြီးဆက်သွားတာငါကြီးရဲ့နော်။ငါလက်ခွေးဒီဝါလူကြီးကတော့မင်းရဲ့ view ပါမှမဟုတ်တာငါလက်ခွေး။မင်းပလိမ့်ပါလေ။โอเคจะ3 3ป่ะจะ6นาทีจันทีเหรอโอเคโซโลปี้ปี้อ่ะโซโลปี้ปี้อ่ะได้ปี้อ่ะปี้อ่ะปี้อ่ะไอ้มันก้าวๆเลยว่ะโซโลก้าวเลยไอ้กองๆๆเนี่ยตะหนักอ่ะบาลีเนี่ยไอ้ก้าวไล่ด่าโหเว้ยตั้วชุบลงไม่อยากอูเฮียเอ้ยลุกเว้ยแกซีเนี่ยตอกๆๆเนี่ยပြောတော့งาซีเนี่ยไอ้ล่ะเดี๋ยวอตันนี่ช่อว่ะอตันนี่ช่อว่ะเอ้ยโหลไอ้โหลเลไดได้กองเนี่ยเฉิงไหนชုံးน่ะเว้ยอย่างงี้เลไดได้กองเนี่ยเฉิงไหนไอ้โหลไปตั้วอ่ะล่ะเว้ยล่ะเช็ดฮะตั้วนี่ไล่มันไม่มีเนาะเกก้องนี่อ่ะจะพุ่งเตะอย่างงี้โฟไควต์เตะอย่างก้องว้าอีอย่างเปียร์တော့แค้นတော့แค้นบัดนี่เนาะตาอยู่เนาะฮ่าအချောင်တက်တဲ့ကောင်ကြီးလာစမ်းတယ်မိုက်လေးကလာပါရကြည့်မနေနဲ့အကြည့်မနေနဲ့ဆိုမျိုးကို support ပေးကြပေးရကြရဗိုင်းတမီးဆဲဘေးမှာဆိုသူကတော့လက်ရှိကျုံးခန့်နေရပါပြီလေးတိုက်တဲ့ကောင်လေးနော်လေးတိုက်တဲ့တဘာဝသူသူစိတ်တယ်မှာလေးတိုက်ချင်တဲ့စိတ်ကရမ်းများတယ်ကောင်းသွားပြီဒီကောင်လေးကကောင်းနေသွားရဒါသူကြီးဝတ်တစ်ခါမှမဖြစ်ဘူးနော်ဟဲ့ဒီကောင်လေးကအိုးကြီးဂျိုကောင်ဆိုတဲ့ဘေးလေးကသူတစ်တော့ပါဗျာသူကြည့်ဝတ်ခံပြစ်ဘူးဒါပေမဲ့ဒီနေ့သူပြစ်တာဒီကောင်းတယ်နော်ဒါပထမဆုံးမရှိန်လည်းမရှိန်ဘူးသူနိုင်ဖို့ပဲစဉ်းစားတယ်ပြောရအောင်ဒီကသူအာယုံကောင်းတယ်ကောင်းတယ်ကွာဟဲ့ရောင်ဒီကောင်လေးကမတွေ့ဘူးပေါ့ဘာပြစ်တာလေးမတွေ့ဘူးနော်သူကောင်းတယ်ရောင်ပွဲရရောင်နိုင်ကောင်းတယ်ကွာရောင်ဒီကောင်လေးကဟဲ့ရောင်ဒီကောင်လေးကောင်းတယ်ရောင်ซู้เนาะดีกองนี้
ตัวไล่มาเพี้ยดดาตะคู่เว้ยทีเดียวตัวพิกเกอร์ไฟยังกองตัวไล่มาเพี้ยดดาตัวแอนิมี่ตัวดาเมจไปไล่ได้だแม้ตัวไล่ไม่เพี้ยกูจนแบบคงนารู้บ่ารู้ลงว่าไม่ชื่อได้มั้ยล่ะตัวสิไล่ตัวดาเมจดอกจอกไปไหนเนี่ยโหซาวาเนี่ยตัวปิดตัดดิကျွန်တော် viewer 4550လောက်ရှိပါတယ်ကျွန်တော်ရဲ့ live stream လေးကိုတိုက်အသေးလေးမပေးရသေးတဲ့ viewer တွေတော်တော်များတယ်ဗျာတိုက်ရနော်အသေးလေးတယောက်ချက်နေရောလာနောက်နေ့လေး live stream လေးလာရောက်ကြည့်ရှုလို့ရအောင်နော်တိုက်လို့ notify တက်တယ်ခြေဝဲလေးနော်ကျွန်တော်ခြေဝဲ only ပဲ catch တာပြီးလို့နော်တိုက်လို့ဆိုတော့77ကျွန်တော်တို့က2မိနစ်တော့ကြံသေးတယ်ကျွန်တော် pick and fire လေးကိုပေးတဲ့ joker ဒီဘက်ချမ်းပါဗျာဟာရရဆုပ်ပြတ်တက်တော့မယ်နော်ဆုပ်ပြတ်တက်သွားမယ်အဲ့မှာတက်လာပြီတိုက်ရ joker ဘာလုပ်ပါလဲဘာမှမလုပ်เอซีပဲตัวเอซีပဲလုံးဝသူ့ဘယ်လောက်ထိဒီเอซีပဲလုံးဝเอซีซีပဲเนาะဘုံစက်ကကြံသေးရေโอเคတော့ဒါလုံးဝတစ်ဖက်ကတကောင်ပြန်တာဝါးရဲ့ဘက်ကိုတော့ဂျိုကတော့เอซีซีလေးပဲဒါသူ့တော့အဲဘတ်အဲလုံးဝဟိုနေလဲရရတယ်ဗျာသူ့ဖျောက်ခံဆောင်ပြီးလို့လည်းပြစ်တက်တယ်ဗျာမစိုးရအောင်ကြည်လာကောင်းသွားပြီဟုတ်ပြီโอเคကျွန်တော်တို့ဘာလုပ်မှာအဲ့7ပဲတော့တက်လာခဲ့ပြီเออจ้ะဟုတ်တယ်จ้ะသိလာရအောင်ပြန်ဟန်ဆက်ရအောင်ငါတို့ရအောင်ဟန်ဆောင်တာဟန်ဆောင်တာရအောင်ဟိသူမလိုပဲအတားရကောင်းတယ်ရအောင်โอเคဆိုတော့ကျွန်တော်87 1 minute ပဲကျွန်တော်ထက်လာပြီတားရကောင်းတယ်เออဒါ तू ဘယ်လိုပြောမလဲဒီဘက်ထဲရောက်လာပြီဆိုတော့ तू ဟန်ဆောင်ရတာမိုက်တယ်เนาะကောင်းတယ်ဗျကောင်းလိုက်တယ် movement กว่าရကြည့်အောင်กว่าရအားရဟုတ်တယ်แกတကယ်ကောင်းပါတယ်ဒါကျွန်တော်ရှိမှာပထမဆုံးကြေးဝက်လာပြည့်တဲ့ player ဖြစ်တယ်ဒါပေမဲ့သူ့ရဲ့ဒီ movement နဲ့ဟိုနေနဲ့လုံးဝထိန်းလို့တိန်းလို့မရဘူးတကယ်ကောင်းပါတယ်ဗျတကယ်ကြေးဝါကျွန်တော်တို့ကတော်တော်ကောင်းတယ်မှာတော့မပါဘူးเนาะကြေးဝက်လွှတ်တာရဲ့ပြောင်းမင်းကဘာကျေးဇူးရှိလို့လဲလို့မင်းကဘာကျေးဇူးရှိလို့လဲပြောမင်း blame မအောင်ကွာမင်းကလည်းပြန်ပြီးတော့ဘာလေးတက်တည်ကြကြလို့လို့လဲဘာလေးတက်တည်ကြကြလို့မင်းကောင် blame နေရလေဟာငောက်ခံနေရအဲ့ရောက်ကြီးဝဲပြရကွန်းတို့ကြည့်ရငါပြကြည့်နေတိချင်နေတာအဲ့လိုယုံကြည်ရောက်ငါပြပေးရမင်းတို့ကောင်းပြောပြပေးတာတောင်းကြောင်းမရှိဘူးတာရဲ့ပြီးရအာယုံနောက်တယ်ဘာလို့ပြပေးရမှာလဲဘာကျွေးစုမှလည်းရှိတာမို့မင်းရနော်လဲကားနေလာထိုင်ပလိနေကောင်ပါမင်းရလေအဲ့ရောက်ဟေးဟုတ်တယ်ကွာဆိုးတော့လည်းတကယ်ကောင်းနေရောက်ရင်ဒီကားလည်းစလုံးကြည့်အိပ်ပြောသွားရတာတော်တော်အားပေးတာချင်းရတာအရင်ကကိုပြစ်ပေးမယ်နော်ငါကြီးနော်လက်ရှိကိုကြီးနဲ့စိတ်ကအဆင်မပြေတာလေးရှိတယ်ဩကောင်းလိုက်တာရောက်ကောင်းလိုက်တာအဲ့ဆိုလိုကြီးကကောင်းလိုက်တာအဲ့ဒီဘွေးရဲ့ဆိုလိုကပူကျန်းနေတယ်ကွာဂျိုကာကနည်းနည်းလေးထိမ့်သိမ့်ဆော့တော့ငါကြီးဒီညပြစ်မယ်ပြစ်ပေးမယ်ငါကြီးဒီဘွေးလေးပြင်လူမရှိတော့ဘွေးပြစ်ပေးမယ်ကဲကောင်းနေပြီသူကတော့အေးချေးလေးပဲဒါသူ့ရဲ့ပုံစံလေးကတော့တော်တော်လေးမိုက်ပါတယ်ဒီဘွေးပြစ်မလို့တဲ့အာတဲ့ဟာနိုင်လိုက်တော့နာပြေးနေရပဲကွာထိွားတာကြီးอ่ะရတော့ကြီးဝဲမပြည့်ရေဟုတ်တယ်ဘာစကေးမှမရှိဘူးဘာလို့ပြည့်ရမှာလဲလာကြီးဆွဲမှာလीကွာမင်းရတယ်ကြီးဝဲပြည့်ရှာလို့လို့လားဟုတ်တယ်လားအာဘယ်လိုပြောမလဲတိတ်ခွဲကြမတက်ဘူးကြီးတယ်မလားလူတချို့လူကြီးကတိတ်ခွဲကြမတက်ဘူးဘာလို့ဆိုတော့ဆွဲမှာတယောက်ကကြီးဝဲပြည့်အောင်ကျွန်တော်ပြောချင်တာကြီးဝဲပြည့်မလို့အစားရကျွန်တော်ဆွဲမှာဘေးလောက်ပါလေကြီးဝဲမပြည့်ရေဘူးဆိုတော့လို့လောက်အောင်မယ်လိုက်နော်ก็ไปคว้าจะตัดได้ก่อนนี่ป่าวเนาะเจออารมณ์ปัดจิโมบายก้าวย้อนไว้เลยสิกูใช้อยู่ตอนมาย้อนไว้เลยลงเลยอ่ะเนาะอารมณ์จัดตัวไม่อยากอูเลยกว่าซูโลไม่เปียไม่เปียอูเยกูบ้านี่งูเนี่ยเลยเมย์อ่ะบากองหุบอยู่เมย์ปัดตาไม่รอดถั่วเลยไม่ชี้ไม่รอดถั่วมาเมย์อาชาวนี่บ้าไม่หุบตาบ่มะเนี่ยหลูกองยูเลยทีเนี่ยดิหารู้2 v 1ปิดอ่ะบ่า4กองไปยาล่ะกองเนอย่างนี้ดีกองเลยไอ้หลูชี้ทีหลูทีเนี่ยงาเนี่ยตีได้มะล่ะแกแกจะไปท่าเลยเปียตะปิกันไฟร์ก้องว้าบีตาเยอะก้องเลยเนาะยาเอ๊ะมาอ้าอี้ปิดลุยาเอซี่เว้ยเจ๋อเจ๋อยาๆคว้าชุบไม่เอาก้องไนท์ไนท์ไนท์สุโลก้องเนี่ยไปเก๋ยอกลวยบาเร่นะซอรี่บาเจ๋อเจ๋อบ้านไปไล่เนาะยอกอายุนอกลงๆหละอ่าเยอะตะคาเรอปี้ไหวบ้านไปแล้วมั้ยล่ะเนาะเอานี่เดี๋ยวตูละจี้ลงไม่เอาเนาะโอเคจ๋าไว้เนาะปี้ยวไปล่ะตะแลปี้ยวไปแชร์ดาดิเดี๋ยวคิวบาติดต่อแฟนเนี่ยเจื้อติดได้มาคุณมาติดโลกันเลยซอรี่บาเกจนเราติดต่อเลยฟอลโลว์อัพลงไปบ่าวได้อยู่เนาะอ๋อเหี้ยบ้าอีเลยอะไรอย่าไม่เตยได้มากว่ะงาญีอ่ะหน้าเลยกว่าอย่าหน้า
เดี๋ยวจูจูก็ดีกว่าท่านไหนมาตีจ้ามั้ยเนาะก้าวเหนือกว่าไปเพิ่มเลยตรงนี้โอเคเราเลชี่ก็တော့กีตูวาเนี่ยซ่าราจาบีลาเนี่ยจ่ายนี่เอ้บายบลูอีเลยก้าวเหนือจูก็อีซี่ไปเปียเนาะแกหน้ากองตาวาบีเอ้ไก่ดอวาดาไปยาวมูแม่กาวนี่เปียเข้ามาดิโจก้าไอ้ไอ้นี่ก็รู้บ่าวโอเคป้องอ่ะโหลตั้งกุมมาพี่ดิชื่อๆเลยหมายติมาดิจะเปลี่ยนคันแบบลาไปได้โจก้าเลยตะแกโจก้าไปได้เนาะแกบิวว่า5จ่อชื่อบาดิโจไลลี่500เปียวไลลี่นี่ไปจะบ่าวเนาะไดรุเจออัพบีนี่เด้อ้าวบายซะควายใหญ่มาเนาะบ้านบ่าวเตยบีเตยบีไอ้ดิเฉ่တော်တယ်ကွာအဲ့ရောက်ရေးတကယ်တော်ပါတယ်ဗျာအဲ့ဒါလေးရတော့เนาะတကယ်တော်ကျွန်တော်တို့ဒီဘက်နိုင်ပါသေးဘောเนาะဒါသူတော်တော်စူးစမ်းနေတယ်ဗျာအားရောက်ရေးကိုင်းတော်ဝါတာပဲရောက်ရေးမရတော့ထင်တယ်ကြောက်ကောင်းနေကွာရောက်ပြန်အိမ်ဝါတာလေးရဟာကြိုက်သွားပြီဂျိုးကတော့ကြိုက်သွားပြီရောက်ရေးအေးကိုင်းသွားမရတော့အေးရှိလေးပဲဘတ်โอ้ไม่อยากอูกว่าโซโล่ก็เลยตู้เยคั้นบัดดีแต่แกชื่อเลยเปล่าก็เซ่กองเนี่ยโซโล่เราเนเน่เล่โดดาล้อนี่พี่เปล่าตะกองเราชงหน้าล่ะเราโดดายောက်ดันตั้นปิดตาเลยก็ชื่อเลยตะแนตันเลยก็ไปพูดด้วยดาตู้นี่เนี่ยเราตะบะพี่ก็ชื่ออ่ะมั้ยเปล่าโอเคเราตีดีเปล่าเนาะเอาซ้อมเรา45สกัด43สกัดมา2กองไล่กันมาเปล่าตีเนี่ยดีเว้ยมาเราอโชมไม่ชื่อเลยโซโล่เปล่าก็เนาะเนี่ยบลูผิดตาเลยตะบะก็ตีไม่ปิดดีวะตะกองปิดไล่ตาล่ะไม่หลอกเนาะก้าวมาพี่ฮ่ายๆบลูผิดตาเลยอ่ะอะไรอ่ะยาตรงดูก็ไม่ย่าหรอกดูก็9ลูกจริงเนาะ9มั้ยเนาะเตบี้ตายไม่ชงมีตามัดไล่ดอหละอะไรโหลเว้ยตรงลูกเดียวลูกเดียวอ่ะอะไรโหลเว้ยตรงเราน้องซุ้งสแกนไปมาตัวยัง9ลูกจริงไอ้ไอ้เฉยเนี่ยตรงด้วยยังอม้าจีม้าราเว้ยดีเหรอมะล่ะสรอกแกญีนี่ลักษณะนี่ด่ามาส่วนนี่ด่าตูชงในเอซีเว้ยตรงเราน้องซุ้งตะเว้ยเว้ยเจ๋นดอมั้ยเปียกันน่ะไปจ้าดิโจก็ Chicken Fire ตาพี่ก็ถอดลาเกยด่าเปีย Chicken Fire นี่ถอดลาเกยล่ะเอ๊ะลูกอ่ะมาบาละหลุดตาเลยตะแซ่บเว้ยเจ๋นเลยอย่างงี้ปี้เนี่ยอ่ะเตี่ยวหินน่ะจุติเนี่ยฉิดเนาะฉิดป่ะอารมณ์ไฮไฮนะมึงลาบากูจีเนี่ยมึงลาบาก้าวว้าบิแกกันน่ะไปได้พี่แกไฟร์อ่ะเปียอาอย่าหน้าไล่ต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 าล่ะရှင်ผิดตัวเฟดทูเวชิมตะเกนาราจนเปียวๆชินๆท้าจิมมาดิจนบราดาโหตะเกนโดดอ่ะบาอะโลอะยังน้องอ่ะสู้จนမျက်หน้ายังเปียวมาကျွန်တော်တို့ဂျိုကာဒါပီကန်ဖိုင်ယာနဲ့ပဲစပြီးတော့တက်လာခဲ့ပြန်ပြီကျွန်တော်တို့တစ်ဖက်မှာကျွန်တော်တို့ဆိုးလို့ကျွန်တော်တို့ပြန်ပြီးတော့ဘက်ထားတယ်ဗျာကဲကျွန်တော်တောက်လျှောက်တည်တော့ဒါဂျိုကာဘက်ကအသေးစံတော့ပြန်တော့ခမ်းမက်နေနာဝါပြီတာရဘာမှကိုလုံးလို့မရတော့အဲ့ဒါကဘာမှလုံးလို့မရတော့ဦးတည်မလားကဲပတ်သွားပြီတာရအဲ့မှာပြစ်စမ်းဟောအဲ့မှာမရတော့ဘူးဒီဘက်ဂျိုကာတကယ်လှုပ်တဲ့ပွဲဒီဘက်ရတာတကယ်လှုပ်ပြီနော်လောဟိုးစိတ်နေရပဲဟောင်းကြီးဟောက်ကိုင်းတော့ရတာအေးဘာမှမသားပြန်လဲပြတ်သွားအေးရောလာကျွန်တော်ပြန်ဖိုင်ယာပြတ်ထားတယ်ဗျာကဲကောင်းသွားပြီဒါကြီးဟုတ်ပြီဆိုတော့ကျွန်တော်လိုက်ကမှာ K က 3K ဗျတေးရောနောက်တစ်ချက်ကားပြီနောက်ဆုံးတစ်ချက်ပဲကျွန်တော်နေဟောရောရောပြေးကြဆိုးလို့ရပြေးကြပဲရဆိုးလို့ရရတကယ်ပြေးတယ်ကောင်ကျောဟာတော့ပြေးတာရရွာမလွန်တော့မဘွာလောက်ကြာခစ်လာကိုကန်နဲ့ချစ်ပါလေအားရောက်ရေးမင်းအဲ့လောက်ပြီးတော့တစ်ဖက်ကကောင်အားနာစရာကြီးဖြစ်ပေါ့ဟုတ်လားသိရမလားအဲ့ဆုံးရှုံးသွားတဲ့ခံစားချက်ကကျွန်တော်တို့ဥပမာဘာဖြစ်ဖြစ်ဆိုတော့27ကျွန်တော်တို့က5 minute ကြာသေးတယ်အေးလို့ဘလို့ကြီးတက်လာမြန်မာလူကြီးကောက်တက်လာဘာကြီးလဲဒီကောင်ကအားရောက်ကျောဂျိုးကဘလို့ဖြစ်တာခေါင်းလေးကဝင်တိုးနေလားညပါရဖြစ်တာရေနောက်မှာနောက်မှာတိုင်းအဲ့မှာကွာဟုတ်ပြီဟုတ်ပြီဟ
ฮ่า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 อย่างนี้ไงโน่อะไรบาลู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 บ
ว่าตะพักก็เปลี่ยนไล่มา5กองกว่าน้าเลยดาตาอีล่ะเฉยไอ้เหล่าไม่พุ่งเนี่ยกูก็เล็ดดิกูก็เล็ดดิกูบาเล็ดตัวไล่จ่าว่ะล่ะกูก็เล็ดดิไปยาวอีอันนี้ก็มาตายาพี่มากูสิเปลี่ยนล่ะมั้ยสู้นี่จนบ่ต้องมาละไม่คันอูยาได้ยังมะล่ะเนาะตะแกပြောดาอบราตุมัดดาจังรู้พอโดดๆๆเว้ยบามาตําบ่มีสิเล้เลไม่เล้สู้จนป่อเลยบ่ป่าวได้มะล่ะกูใส่ได้มาเนาะบามาตําบ่ท้าได้มาบ่เปลี่ยนล่ะแล้วไม่คันบาดิบาดิคันซ้าเนี่ยโตปะเนี่ยกู้มันเนี่ยโตปะเนี่ยดิกู้มันเนี่ยบ่ฮู้ดีบ่าวโอ้โหเดี๋ยวอีกว่าเล่นหนีไปกว่าอย่าว่าเล่นหนีไปว่าเล่นหนีไปได้ฮะสู้ๆว่าเล่นหนีสู้ๆตัวนี้ปี้ๆไอ้เนี่ยก็คงชื่อว่าโอ้ตัดไอ้ดีดิก้าววะพี่อย่างนี้เอ๊ะแหละสู้ๆป้าไว้สู้ๆป้าไว้ได้ฮะอเต้นี่ลงไปบ่าวไดอยู่เรชินนี่นี่ไปบ่าวเนาะไดอยู่เนาะโอเคอเต้เรชินนี่ได้ดาวจอกนี่เนียนๆมาเลยไดอยู่ก้าววะพี่อย่างนี้แล้วตีนี่ก็ไม่ทูบาเนตาเยเอ้ตีซันกว่าล่ะชุบดูล่ะอ๋อไม่ย่าหรอกเลทส์โกโอเคจนดาดีบวยนี่พี่ดาจนกูโอ้โหไม่ย่าหรอกไม่ย่าหรอกดิฉันมาตูบลูเปลี่ยนไล่ไล่กูไม่ย่าหรอกโอเคจนรู้ดูว่าเราดาหล่องน้องหล่องนี่พี่จอเก้มาไปมั้ยสวยตะโบเลยเปียเนาะจนรู้ล่ะใส่ซูอ่ะหลุดดากว่าอะไรอย่าหรอกแม่งาอเปียมาซูมีดิกอมเมนเล่นนี่ล่ะพี่ฮะလုံးသိပါမလုံးသိပါဘူးเนาะပပီးနေတာပြောဟုတ်တယ်လို့เนาะသိုးပါနေပြအေးလို့ရအောင်เนาะလာဆက်ငါနဲ့ငါနဲ့ငါနဲ့လာဆက်နဲ့ကြိုက်ကြီးပြစ်မယ်အေးဟိုဘေးကဟိုဘေးကတကယ်ခေါ်နေတာရဟိုဘေးကအောက်ကဘေးကကျော်ဆိုးလို့တကယ်ခေါ်နေရလားကဲကျွန်တော်တို့ဆိုးလို့ဘိုင်းဖြစ်ပါတယ်ဘောဆိုးလို့ဖြစ်ပါတယ်တကယ်ဒီနေ့ကြီးဝဲလေးမှာဒါတကယ်ကိုလုံးပြသွားတယ်ပွဲလေးဖြစ်ပါတယ်တကယ် nice ပါYeah, make all the demons quiet. Yeah, we